ສອນຫຼິ້ນອີເວັນສາຍຟ້າໃນເກມບລັອກຟຸດ. ອີເວັນສາຍຟ້າເນາະ ຊິເປັນອີເວັນທີ່ມັນເກີດທຸກໆ 1 ຊົ່ວໂມງ ແລະ ຊິເກີດໃນຕອນທີ່ມັນເປັນໂມງຕົງເທົ່ານັ້ນ. ໂມງຕົງທີ່ວ່າກໍຄືເປັນໂມງຕົງທີ່ມັນເປັນ 00. ຍົກຕົວຢ່າງ 7 ໂມງຕົງ 8 ໂມງຕົງ 9 ໂມງຕົງ ແລ້ວກໍ 10 ໂມງຕົງເນາະ ເກີດເບິດມື້ເລີຍ. ເຮົາບໍ່ຈຳເປັນຕ້ອງອອນເຊີບເນາະ ມີແຕ່ຖ້າເວລາໃຫ້ມັນຮອດໂມງຕົງ ແລ້ວກໍເຂົ້າມາຕີໄດ້ເລີຍ. ຄັນມັນເກີດແລ້ວເນາະ ມັນກໍຊິມີແຈ້ງເຕືອນຂຶ້ນໜ້າຈໍ ແລ້ວກໍຈັບເວລາພ້ອມເນາະ 10 ນາທີ. ຊຶ່ງເຮົາບໍ່ຕ້ອງຢ້ານເນາະວ່າຊິມີຄົນມາຍາດຕີ ມີໂອກາດໄດ້ທຸກຄົນ ເພາະວ່າມັນເກີດທຸກເກາະ. ວິທີຫາອີເວັນສາຍຟ້າງ່າຍໆ ກໍຄືໃຫ້ເຮົາກົດຮູບເມກໃນເຂັມທິດຊ້າຍມື ມັນກໍຊິບອກຈຸດທີ່ມັນເກີດອີເວັນສາຍຟ້າທີ່ໃກ້ທີ່ສຸດເນາະ. ເມື່ອເຮົາມາຮອດບ່ອນທີ່ມັນເກີດອີເວັນສາຍຟ້າແລ້ວ ກໍໃຫ້ເຮົາສັງເກດມອນເນາະ ຄັນມັນມີເອຟເຟັກສາຍຟ້າຂຶ້ນແບບນີ້ ເຮົາກໍຕີໄດ້ເລີຍ. ຫຼັງຈາກຕີແລ້ວເນາະ ເຮົາກໍຊິໄດ້ໄອເທັມທີ່ມີຊື່ວ່າ ຊັມເມີໂທເຄັນ ຊຶ່ງຊັມເມີໂທເຄັນກໍສາມາດເອົາໄປສຸ່ມຜົນໄດ້ເນາະ ແລະ ໃນການສຸ່ມຜົນນັ້ນ ມັນກໍຊິມີໂອກາດໄດ້ຜົນທີ່ດີກ່ອນການສຸ່ມຜົນປົກກະຕິເນາະ. ໃຊ້ 500 ໂທເຄັນໃນການສຸ່ມ. ໄປເລີຍ ເບິ່ງ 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 ເບິ່ງ. ເຮີ້ຍ ຜົນຜັກ ຜົນຜັກ ເຮີ້ຍ ໄດ້ຜົນຜັກ ເຮີ້ຍ ໂຄດດີ ເຮີ້ຍ ໄດ້ຜົນຜັກ ເຮີ້ຍ ຜົນຜັກ ຜົນເນນ.